ສະຖານະການຊາຍແດນພີ່ນ້ອງເອີຍ ເຫດການບໍ່ປົກກະຕິມື້ນີ້ ງຽບ ມິດຊີລີ ບໍ່ມີລູກປືນເບິ່ງເລີຍ. ກິນເຂົ້າບໍ່ແຊບດອກບາດນີ້ ບໍ່ຄຸ້ນເຄີຍ 10 ກວ່າມື້ຜ່ານມາພີ່ນ້ອງ ກຳລັງງຽບ ເລີ່ມບໍ່ປົກກະຕິແລ້ວ ເຫດການໃນໝູ່ບ້ານ ລູກປືນເບິດວ່າຊັ້ນ. ເບິດກໍແມ່ນຂອງໄທນະ ຍິງດຸບໍ່ ສົງໄສລູກປືນໄທເບິດວ່າຊັ້ນ ຊິເຫຼືອຫຼາຍຢູ່ ຍິງບໍ່ດຸປານໃດ. ເຈົ້າໜ້າທີ່ຝ່າຍປົກຄອງ ເຝົ້າຂີ້ໄຟພີ່ນ້ອງ ໜາວ. ໃກ້ຊິເບິດເວນເບິດກຳແລ້ວລະ ມື້ອື່ນກໍບໍ່ມີເງິນສຽງ ຕຸບໆຕິບໆ ເຊົາເຂົ້າເວນແລ້ວພວກນີ້ ປິດພາລະກິດ. ເຫຼືອເທົ່ານີ້ລະພີ່ນ້ອງ ເຫຼືອຢູ່ເຈັດແປດຄົນ ຄັນມີອີກຈັກສີ່ຫ້າມື້ ຢ້ານບໍ່ຍັງບໍ່ຄົນຢູ່. ເລີ່ມບໍ່ມີສຽງປືນພີ່ນ້ອງ ມິດຊີລີ ແຕ່ວັງວຽນມີປະປາຍ ທັງພູບັກເຂືອ ຕອບໂຕ້ເດັກນ້ອຍ ຊ່ອງບົກງຽບກິບມື້ນີ້ ຊ່ອງກັນມາໄດ້ຍິນສຽງປືນນ້ອຍ ແຕ່ໃນໝູ່ບ້ານມິດຊີລີມື້ນີ້. ພູບັກເຂືອ ຕັ້ງແຕ່ບ່າຍ 3 ມື້ນີ້ ບໍ່ທັນໄດ້ຍິນສຽງປະໂປ່ງຢູ່ ແຕ່ທາງໃນບໍ່ຮູ້ ບໍ່ມີລາຍງານມາ. ນີ້ເຂົາແຈ້ງໃໝ່ແລ້ວນີ້ ນ້ຳຂຸ່ນນ້ຳຢືນ ພີ່ນ້ອງສາມາດກັບບ້ານໄດ້ທຸກຕຳບົນ. ນະ ກັບບ້ານໄດ້ເບິດແລ້ວພີ່ນ້ອງເອີຍ ນ້ຳຂຸ່ນນ້ຳຢືນ ຍັງກັນທະລະລັກ.